ପୁଷ୍ପା ନାନୀ, ଟିକେ ଶୁଣିବ କି? କହ ଗୋଲୁ ମମି, କାଁ ହେଲା? ମୋର 5000 ଟଙ୍କା ଦରକାର ଥିଲା। ତମେ ତ ଜାଣିଛ, ଇଏ ନାହାନ୍ତି, ବାହାରେ ଯାଇଛନ୍ତି। ହଁ। ପୁଅର ସ୍କୁଲ ଫିସ୍ ଦେବା ଲାଗି ପଇସା ଟିକେ ଦରକାର ଥିଲା, ଟିକେ ସାହାଯ୍ୟ କରିଥାନ୍ତ। ପଇସା ଦେମି ଯେ, ଗୁଟେ ସର୍ତ ଅଛେ। ଯାହା ସୁଧ ଲାଗେ ମୁଁ ଦେଇଦେବି। ଆରେ ନାଇଁ, ନାଇଁ, ସେ ସୁଧ କଥା ନି କହବାର୍ ମୁଇଁ। SHG ଗ୍ରୁପରେ ଆମେ ମାନେ ସମସ୍ତେ ମା ମାନେ ନିଜର ଗୁଡ଼େ ନିଜେ ଠିଆ ହେଇପାରିଛୁଁ। ଆମେ ନିଜେ ଇନକମ୍ କର୍ମା, ନିଜର ଗୁଡ଼େ ନିଜେ ଠିଆ ହେମା। ସେଥିର୍ଲାଗି ଦୀପାଲି ମ୍ୟାଡମ୍, ଆମର୍ ଝାରସୁଗୁଡ଼ାର MLA, ଆମର୍ ଲାଗି ସବୁବେଲେ ଠିଆ ହେଇଛନ୍। ଓଡ଼ିଶା ଗଭର୍ନମେଣ୍ଟରୁ ଯାହା ବି ସ୍କିମ୍ ଆସୁଛେ, ହଁ, ଆମକୁ ଆନିକି ସବୁ ଯୋଗେଇ ଦଉଛନ୍। ଆମର୍ SHG group ଲାଗି, ମିଶନ ଶକ୍ତି ଲାଗି ବହୁତ କିଛି କରୁଛନ୍। ହଁ। ଯଦି ଆଜି ଆମର୍ SHG ଗ୍ରୁପରେ ଥିତ, ନିଜର ଇନକମ୍ ପଇସାରୁ ନିଜେ ତୁମର ଛୁଆର ସ୍କୁଲ ଫିସ୍ ଭରି ପାରିଥାନ୍ତ, ବାହାରୁ କାହାରିନୁ ଉଧାର ନେବାର୍କେ ତମକୁ ନାଇଁ ପଡ଼ିଥାନ୍ତା। ତୁମେ ଆମ ଗ୍ରୁପରେ ସାମିଲ ହେବ ତ?